Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayam bhadantā. Dhammassavanakālo ayam bhadantā. Dhammassavanakālo ayam bhadantā. Mettaṃ supatiṭṭhitaṃ အလိုမြတ်ကြီး။ Yassānubhāvato yakkho, neva dassati bhīsanaṃ. Yañca cevānurussanto, rattindivamatandito, sukhaṃ supatiṭṭhito, sabbapāpaṃ kiñci na passati. Evamādiguṇūpetaṃ, parittaṃ bhaṇāma he. Karaṇīyamatthakusalena, yassa sānaṃ vattami. Samecca sakko ujū ca suhujū ca, suvaco cassa mudu anatimānī. Santussako ca subharo ca, appakicco ca sallahukavutti, santindriyo ca nipako ca, appagabbho kulesvananugiddho. Na ca khuddamā maccare kiñci, yena viññū pare upavadeyyuṃ. Sukhino vā khemino hontu, sabbasattā bhavantu sukhitattā. Ye keci pāṇabhūtatthi, tasā vā thāvarā vanavasesā, dīnā vā ye va mahantā, majjhimā rassakā aṇukathūlā, diṭṭhā vā ye va adiṭṭhā, ye va dūre vasanti avidūre, bhūtā vā sambhavesī vā, sabbasattā bhavantu sukhitattā. Na paro paraṃ nikubbetha, nātimaññatha katthaci na kañci, byārosanā paṭighasaññā, nāññamaññassa dukkhamiccheyya. Mātā yathā niyaṃ puttaṃ ārakkhe, puttamanurakkhe, evampi sabbabhūtesu, mānasaṃ aparimāṇaṃ. Mettañca sabbalokasmiṃ, mānasaṃ aparimāṇaṃ, uddhaṃ adho ca tiriyañca, asambādhaṃ averaṃ asapattaṃ. Tiṭṭhañcaraṃ nisinno vā, sayāno yāvatāssa vigatamiddho, etaṃ satiṃ adhiṭṭheyya, brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ, na hi jātu gabbhaseyyaṃ punaretīti. Suttaṃ niṭṭhitaṃ. မဟာသမယသုတ်တော်၏ အမွန်တော်မြတ်ကြီး။ Himavataṃ chandagandhabbaṃ, kapilaṃ vane vasaṃ, susunāgapuragaro, pokkaṭiccheda ponname. Cakkavāḷaṃ paricchedaṃ, puññaparamaññānikaṃ, dasadiṭṭhibhi vārakkhe nisinne nibbinde ṭhite. Dakkhiṇahattaṃ paripāsaṃ, dosīnejjavibhāsakaṃ, mahābyūhaṃ buddhānaṃ, piṭakanesaṃ suṇakaṃ. Dvādakaṃ dusattānaṃ, purāpetassa bodhīnaṃ, vato bhikkhūnaṃ pacceke, samaṇānaṃ dassanaṃ. Nāmekānena yaccevaṃ, dhammābhisamayo kataṃ, kālādisesaṃ dibbena, nesaṃ bhītātīto pi vā. Tasmā bhītaṃ vadāresu, maṅgalaṃ vadata hitaṃ, vadabbaṃ vicaranto, taṃ devataṃ bhaṇāma vo. Himavataṃ စံ ဆောင်းခါတွင်မှ စံ ဟိမဝန္တာဒေသစာ၏ ကြွရှိတော်မူရာမှာ အာဂေတဝါ ပြန်လည်တော်မူ၍ ကပိလမံဝနေ ကပိလဝ်ပြည် အနီးမအုပ်တို့၌ သုသုဏဂပုရဂရော သံဃိတေဝေ နုနယ်ပျိုးမြေ သင်္ဃာယဖြစ်သော ရဟန်း 500 တို့သည် ရှေးရှုပြုအပ်သည်ဖြစ်၍ ဝတဝတတော် နေတော်မူသော မြတ်စွာဘုရားရှင်ကိုယ်တော်မြတ်ကြီးသည် ဇေရမုနမေ နေရုံလပြည့်နေ့၌ မောဂတေ မဂ္ဂဥက္ကဋ္ဌေ ဥရိယရှေလဝတ်သောအခါ၌ စက္ကဝဠာပရိစ္ဆေဒံ စကြဝဠာမျက်နှာရေးကို ပိုင်းခြားပြု၍ ဘုရားပရမဇာတိက မြေပြင်မှ ပထမဇာပုံတိုင်အောင် ဝါလေကေ သံမိပြာများ ထိုလောက်ယုံမြတ်သောရ၌ တသရေရိပိ တကြိုက်ဆုမှ ခြောက်ကြိုက်ဆုတိုင်အောင်လည်း ဝါတကြိုက်ဆု နှစ်ကြိုက် သုံးကြိုက် လေးကြိုက် ငါးကြိုက် ခြောက်ကြိုက်ဆုများလောက်လည်း ဒိဋ္ဌိနေ ကလုဏဂနတ်များ ဗြဟ္မာသူရဟတို့ တည်ရှိနေသည်ရှိသော နိဗ္ဗာန်နှင့် ဖန်ဆင်းတော်မူအပ်သော နိဗ္ဗာန်ဘုရားရှင်ကိုယ်တော်မြတ်ကြီးသည် ဒိဋ္ဌိပရိသတ်တို့ ဆင်အားလိုစွာ ပူဇော်မလျက်တည်နေစဉ် အသန္တောနတ်ဗြဟ္မာတို့တွင် ယာဂိနန္ဒာ ပြုသောနတ်တို့အား ပရိပါ Esa ထိုသာ သို့သော နတ်တို့အား ဂဝိဝဏ္ဏကံ ကာလဟဝိဝါဒ သုတ်တော်များကို၎င်း၊ မုဒ္ဒနန္တု မောဟပျောက်သော နတ်ဗြဟ္မာတို့အား မဟာဗျုဒ္ဓ မဟာဗျုဟာသုတ်တော်များကို၎င်း၊ ဝိတကနိစ္စ ဝိတပျောက်သော နတ်ပထမစံ ဗြဟ္မာတို့အား သုဏ္ဏကံ သုဏ္ဏဗျုဟာသုတ်တော်များကို၎င်း၊ သဒ္ဓနန္တု သဒ္ဓါပျောက်သော နတ်ဗြဟ္မာတို့အား နုဝတ္တကံ နုဝတ္တကသုတ်တော်များကို၎င်း၊ ဗောဓိနိစ္စ ပညာပျောက်သော နတ်ဗြဟ္မာတို့အား ပုရဗေဒံ ပုရဗေဒသုတ်တော်များကို၎င်း ဝတ္တု ဟောခြင်းငှာ ဘိက္ခုနံ ထိုမများစွာ စည်းဝေးလာရောက်ကြသည်ကို မသိကြကုန်သော ရဟန်းတို့အား သမ္မယံ ကရုဏာကနမြ ဗြဟ္မာ သူယအပေါင်းကို ဒဿံ ထိုပရိသတ်တို့၏ စိတ္တကလဟစနနဋ္ဌံ ဘုရားမြတ်စွာ သူကမြတ်ကြားတော်မူပေဝေ အခန်းသို့ စိတ်ဖြစ်ခြင်းငှာ နဗ္ဗဂနေဒ ဒဿနာမည်ကို ညွှန်ပြသောဖြင့် အစကီ ဟောကြားတော်မူပါပေ၏။ ယေစေဝ ယတိဝ အကယ်၍ ထိုသို့ဖြစ်သည်ရှိသော် နဗ္ဗဂနေဒ ဤသူ၏မည် လာရောက်မည်ဟု မြည်စကားကြားရုံမျှဖြင့် ဓမ္မာဘိသမယော သစ္စာလေးပါးတရားတော်တို့ကို သိခြင်းသည် ကထာ သို့ဖြစ်ရမည် မဖြစ်ရတကား။ ကာလတိ ယုံကြည်ထွေပြား မောကြားသဖြင့် ခပ်သောစိတ် နူးညံ့သောစိတ် နီဝရဏကင်းသောစိတ် တက်ကြွသောစိတ် ကြည်လင်သောစိတ်ရှိသည်ကို ဉာဏ်တော်သိတော်မူ၍ သစ္စာဒိဋ္ဌေန သစ္စာလေးပါးတရားတော်တို့ကို ပြသဖြင့် ဓမ္မာဘိသမယော သစ္စာလေးပါးတရားတော်တို့ကို သိခြင်းသည် ဟောတိ ဖြစ်ပါပေ၏။ ဝ တနင်္ဂနွေ တံ ထိုနတ်ဗြဟ္မာတို့၏ ပီတာတိတောဘိ ပီတိ ပတ်သရိ သုခသမ္မာတိ ယထာဘုဒ္ဓဉာဏ် နိဗ္ဗိဒံ ဝိရာဂဝိမုတ္တိဉာဏ်ဖြင့်၎င်း ဓမ္မာဘိသမယော သစ္စာလေးပါးတရားတော်တို့ကို သိခြင်းသည် ဟောတိ ဖြစ်ပါပေ၏။ တသမ ထိုသို့မှ သမယ သုတ်ကို နာရသဖြင့် နတ်တို့ ပီတိ စသည်ဖြစ်သောကြောင့် အဘိနဝဌာနေသု ဂေဟပဝေသနာ စသော အသင်မူပြုအပ်သောအရာတို့၌ မင်္ဂလံ မကောင်းပင်ကြောင့် စီးပွားဖြစ်ကြောင်း ကောင်းမှုမင်္ဂလာကို ဝဒနာ ဟောကြားတော်သူတို့သည် ဣဒံ သုတ္တံ ဤမဟာသမယသုတ်တော်မြတ်ကို ဝတ္တဗ္ဗံ ရွတ်ဖတ်ပူဇော်အပ်ပါပေ၏။ ဣဒံ သုတ္တံ ဤမဟာသမယသုတ်တော်ကို သုတု နာကြားခြင်းငှာ ဒေဝ နတ်တို့သည် တဏ္ဍာတိတံ ထိုထိုအရပ်သို့ ဝိဇရံ ဝိဇရန္တာ လှည့်လည်သွားလာကြကုန်၏။ ဟောတိ ဖြစ်ပါပေ၏။ ဘုရားရှင်တို့သည် ဣဒိဿံ ဤသို့သဘောရှိသော ဣဒံ သုတ္တံ ဤမဟာသမယသုတ်တော်မြတ်ကို မယံ ငါတို့သည် ပထမပူဇော်ရွတ်ဖတ်ကြပါကုန်စို့တကား။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Samaṇā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayam bhadantā. Dhammassavanakālo ayam bhadantā. Dhammassavanakālo ayam bhadantā. မေတ္တာသုတ် ပရိတ်တရားတော်များကြီး Yassānubhāvato yakkha devā dassenti vīsanaṃ, ye ci cevānurussanto rattindivamatandito, sukhaṃ supatiṃsūro sabbapāpaṃ kiñci na passati. Evamādiguṇūpetaṃ parittaṃ bhaṇāma he. Karaṇīyamatthakusalena yassa sānaṃ pattāni samissa, sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananugiddho. Na ca khuddamā maccare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā, thīnā vā yāvamānā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññatā katthaci na kañci, ဗျာ ယော သန္တာ ပတိဋ္ဌာ သည။ နေည မညဿ ဒုက္ခမိစ္ဆေယမ တာယထာ နေယံ ဗုဒ္ဓမရုဿံ ဧကံ ဗုဒ္ဓမနုရက္ခေ။ Evampi sabbabuddhesu mānasaṃvare aparimāṇaṃ, mettañca sabbalokasmiṃ mānasaṃvare aparimāṇaṃ, uddhaṃ adho ca tiriyañca asambādhaṃ averaṃ asapattaṃ, tiṭṭhañcaraṃ asantiṭṭhitaṃ vā sayāno yāva tassa vuṭṭhāpito. Etaṃ satimaṭṭhāya brahmametaṃ vihāramidhamāhu, diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ, na hi jātu gabbhaseyyaṃ punaretīti. Suttaṃ niṭṭhitaṃ. မဟာသမယသုတ်တော်၏ အမွန်တော် မြတ်ကြီး။ Himavaraṃsaraṇagaṇā Kapilaṃ vane vasaṃ, susunāgāpurakkhato puggalissa Gotame. Cakkavāḷaṃ paricchedaṃ, puññaparamaññānikaṃ, dasadhānibhi va rakkhaṇe nisinne nibbinde ṭhite. Dakkhiṇañca paribhājaṃ, dosīneñca vibhājakaṃ, mahābyūhato buddhānaṃ, piṭakaneñca soṇakaṃ, dvipatakaṃ dusattānaṃ, purappiteñca bodhīnaṃ, vatthumakuṭaṃ bhājake, samaṇānamha dassanaṃ. Nāmekānena yaccevaṃ, tvampi samayo kataṃ, kālādisañca dibbena, nesaṃ bhītātītopi vā. Tasmā bhītā vaḍḍhanesu, maṅgalaṃ vadataṃ hitaṃ, vadabbaṃ vicaranto, tum devadattaṃ paṇāma vo. ဟိမဝန္တာဆရာကြီးရှိ ဆောင်းခန်းတွင်မှရှိရာ ဟိမဝန္တာဒေသဆရာကြီး ကြွရှိတော်မူရာမှ အကယ်တော် ပြန်လည်တော်မူ၍ ကပိလမဝနေ ကပိလဝတ်ပြည် အထိမ်းအမှတ်တို့၌ သုသုဏဂပုရက္ခတော သန်ဟိဒေဝေ နုနယ်ပျိုး မြေသင် 500 ဖြစ်သော ရဟန်း 500 တို့သည် ရှေးရှုပြုအပ်သည်ဖြစ်၍ ဝဿံ ဝဿတော နေတော်မူသော မြတ်စွာဘုရားရှင် ကိုယ်တော်မြတ်ကြီးသည် ယဒါ ပုဏ္ဏမေ နေရုံလပြည့်နေ့၌ မောက္ခဒ္ဒေ မဂ္ဂဥက္ကဋ္ဌေ ဥဒိယဆျတ် လဝန်းတက်သောအခါ၌ cakkavāḷaṃ paricchedaṃ စကြဝဠာမျက်နှာရေးကို ပိုင်းခြားပြု၍ ပုညပရမဇာနိကံ မြေပြင်မှ ပထမအဆင့်ဘုံတိုင်အောင် ဝါလည်ကေ သတ်မည်ပြာများ ထိုလောက်ယုတ်မြတ်သော အရပ်၌ ဒသဒိဋ္ဌိဘိ တစ်ကျိုက်အဆူမှ ခြောက်ကျိုက်အဆူတိုင်အောင်လည်း ဝါ တစ်ကျိုက်အဆူ နှစ်ကျိုက် သုံးကျိုက် လေးကျိုက် ငါးကျိုက် ခြောက်ကျိုက်အဆူများလောက်လည်း နိသိဏေ ဂဠုန်နဂါး နတ်များ ဗြဟ္မာ သူရဟန်းတို့ တည်ရှိနေသည်ရှိသော နိဗ္ဗိန္ဒေ ဖန်ဆင်းတော်မူအပ်သော နိဗ္ဗိန္ဒဘုရားရှင် ကိုယ်တော်မြတ်ကြီးသည် ဒိဋ္ဌေ ပရိသတ်တို့ရှေ့ အာရုံစွာ ပူဇော်မလျက် တည်နေစဉ် အသန္တော နတ်ဗြဟ္မာတို့တွင် ယာဂီနန္ဒာ ပြုသော နတ်တော်အား ပရိဘာဇ သမ္မာ ပရိဘာဇနိယ သုတ်တော်မြတ်ကို၎င်း၊ ဒေါသိနေသာ ဒေါသပြုသော နတ်တော်အား ဝိဝါဒကံ ကလဟ ဝိဝါဒ သုတ်တော်မြတ်ကို၎င်း၊ မုဒ္ဒန္တံ တုမောဟပြုသော နတ်ဗြဟ္မာတို့အား မဟာဗျုဒ္ဓ မဟာဗျူဟာ သုတ်တော်မြတ်ကို၎င်း၊ ဝိတက္ကနေသာ ဝိတက်ပြုသော နတ် ပထမဆင့် ဗြဟ္မာတို့အား သုဏကံ စုံစမ်းပြု သုတ်တော်မြတ်ကို၎င်း၊ သဒ္ဓါနံ တုသဒ္ဓါပြုသော နတ်ဗြဟ္မာတို့အား ဒုဝတ္တကံ ဒုဝတ္တက သုတ်တော်မြတ်ကို၎င်း၊ ဗောဓိနေသာ ပညာပြုသော နတ်ဗြဟ္မာတို့အား ပုရဗ္ဗေဒံ ပုရဗ္ဗေဒံ သုတ်တော်မြတ်ကို၎င်း ဝတ္တု ဟောခြင်းငှာ ဘိက္ခုနံ ထိုမြတ်များစွာ စည်းဝေးလာရောက်ကြသည်ကို မသိကြကုန်သော ရဟန်းတို့အား သမယံ ဂဠုန်နဂါး နတ်များ ဗြဟ္မာ သူရအပေါင်းကို တသံ ထိုပရိသတ်တို့၏ စိတ္တံ ကလဟဇနနတ္ထံ ဘုရားမြတ်စွာ သုခများကြားတော်မူပေဟု၍ ခံသူစိတ်ဖြစ်ခြင်းငှာ နမေဃနေဒ ဒဿနာမည်ကို ညွှန်ပြသောဖြင့် အစ္ဆဂီ ဟောကြားတော်မူပါပေ၏။ ယဇေဝံ ယတိဝံ အကယ် ၍ ထိုသို့ဖြစ်သည်ရှိသော် နမေဃနေဒ ဤသူ၏မည် လာရောက်မည်ဟု မြည်စကားကြားရုံမျှဖြင့် ဓမ္မာဘိသမယော သစ္စာလေးပါးတရားတော်တို့ကို သိခြင်းသည် ကဒါ သို့ဖြစ်ရမည် မဖြစ်ရတကား။ ကာလာတိ ယုံကြည်ထွေပြား မော့ကြသဖြင့် ခံသောစိတ် နူးညံ့သောစိတ် နီဝရဏကင်းသောစိတ် တက်ကြွသောစိတ် ကြည်လင်သောစိတ် ရှိသည်ကို ညတ်တော သိတော်မူ၍ သစ္စာဒိဋ္ဌေန သစ္စာလေးပါးတရားတော်တို့ကို ပြသဖြင့် Dhammāpi samayo သစ္စာလေးပါးတရားတော်တို့ကို သိရှိသည် ဟောတိ ဖြစ်ပါ၏။ ဝ တနင်္ဂနံ ထိုနတ်ဗြဟ္မာတို့၏ ပီတာတိတောပိ ပီတိ ပတ်သတိ သုခ သမာဓိ ယထာဘုဒ္ဓဉာဏ် နိဗ္ဗိဒာ ဝိရာဂဝိမုတ္တိဉာဏ်ဖြင့်၎င်း၊ ဓမ္မာပိသမယော သစ္စာလေးပါးတရားတော်တို့ကို သိရှိသည် ဟောတိ ဖြစ်ပါ၏။ တသမာ ထိုသို့မှ သောမြတ်သုကို နာရသဖြင့် နတ်တို့ ပီတိဆန်းသည်ဖြစ်သောကြောင့် အဘိနဝဌာနေသု ဂေဟဘဝေသနာ စသော သင်မူပြုအပ်သောအရာတို့၌ မင်္ဂလံ မကောင်းပင်ကြောင့် စီးပွားဖြစ်ကြောင်း ကောင်းမှုမင်္ဂလာကို ဝဒနာ ဟောကြားတော်သူတို့သည် ဣဒံသုတ္တံ ဤမဟာသမယသုတ်တော်မြတ်ကို ဝဒ္ဓဗ္ဗံ ရွတ်ဖတ်ပူဇော်အပ်ပါပေ၏။ ဣဒံသုတ္တံ ဤမဟာသမယသုတ်တော်ကို သောတု နာကြားခြင်းငှာ ဒေဝါ နတ်တို့သည် တန္တာတိတံ ထိုထိုအရပ်သို့ ဝိဇရံ ဝိဇရန္တာ လှည့်လည်သွားလာကြကုန်၏ ဟောတိ ဖြစ်ပါပေ၏။ ဘို ရှင်တို့သည် ဣဒံ ဤသို့သဘောရှိသော ဣဒံသုတ္တံ ဤမဟာသမယသုတ်တော်မြတ်ကို မယံ ငါတို့သည် ပဏာမ ပူဇော်ရွတ်ဖတ်ကြပါကုန်စို့တကား။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Samaṇā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayambhadantā. Dhammassavanakālo ayambhadantā. Dhammassavanakālo ayambhadantā. မေတ္တာသုတ် ပရိတ်တရားတော်များကြီး Yassānubhāvato yakkha neva dassati bhīsanaṃ. Ye ci ceva anurussanto rattindivamatandito, sukhaṃ supatiṃ sutto ca pāpaṃ kiñci na passati. Evamādiguṇūpetaṃ parittaṃ bhaṇāma he. Karaṇīyamatthakusalena yattha jānaṃ vadāmi, samettha sāvako ujū cātu ujū cātu vaco saddhammudu anatimānī. Santussako ca subharo ca appakicco ca sallahukavutti, sanindriyo ca nipako ca appagabbho kulesvananugiddho. Na ca khuddaṃ bhaññate kiñci yena viññū pare upavareyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, thīnā vā ye va mahantā, majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññatha katthaci na kañci, byārosanā paṭighasaññā nāññamaññassa dukkhamiccheyya. Yā mātā yathā niyaṃ puttamāraddhā ekaputtamanurakkhe, evampi sabbabhūtesu mānasaṃvare aparimāṇaṃ. Mettassa sabbalokasmiṃ mānasaṃvare aparimāṇaṃ, uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno yāvatāssa vigatamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyyaṃ punaretīti. Suttaṃ niṭṭhitaṃ. မဟာသမယသုတ်တော်၏ အမွန်တော်မြတ်ကြီး Himavataṃ sarakanavā kapilaṃ vane vasaṃ susunāgapuragaro puggaticceta ponname. Cakkavāḷaṃ paricchedaṃ puññā paramaññānīkā dasatepi vā likhi nisinne nibbine tiṭṭhe. Dakkhiṇasaṃ paribhajjhato sine ca vipādakaṃ mahābyūhanubuddhānaṃ piṭakaneca suṇakaṃ duvātakaṃ dusattānaṃ purāpetecca bodhīnaṃ vatthumakuṭaṃ paccekisamaṇānaṃ dassanaṃ. Nāmekānena yaccevaṃ dhammāpi samayo kataṃ kālādisesaṃ dibbena nesaṃ pīḷatitopi vā. Tasmābhittaṃ vadāresu maṅgalaṃ vadataṃ hitaṃ. Vadabbaṃ vicaranto hotu devadattaṃ bhaṇāma vo. Himavata ဆရာကြီးရှိ ချောက်ကမ်းတွင်မှ ရှိအပ် Āgetvā ပြန်လည်တော်မူ၍ Kappilamivanè ကပ္ပိလဝပြည် အထိမဟာအုန်းတော၌ Thudunāgapura karotaṃ ဤတွင်ပင် နုနှင့်ပျိုးမြေသစ် 500 ဖြစ်သော ရဟန်း 500 တို့သည် ရှေးရှုပြုအပ်သည်ဖြစ်၍ Vataṃ ဝဿနော နေတော်မူသော မြတ်စွာဘုရားရှင်ကိုယ်တော်မြတ်ကြီးသည် Serāpūraṇimē နေရုံလပြည့်နေ့၌ Moggade မာဂဥက္ကဋ္ဌ ဥရိယ ရှဲလဝ်းတက်သောအခါ၌ Cakkavāḷaparicchedaṃ စကြဝဠာမျက်နှာရေးကို ပိုင်းခြားပြု၍ Bhummā paṭhamajhānikā မြေပြင်မှ ပထမဇာန်ဘုံတိုင်အောင် Bālikā သားမီးပြာများ ထိုလောက်ယုတ်မြတ်သောအရပ်၌ Dasadhidhipī တစ်ချိုင့်ဆူမှ ခြောက်ချိုင့်ဆူတိုင်အောင်လည်း Dvi တစ်ချိုင့်ဆူ နှစ်ချိုင့် သုံးချိုင့် လေးချိုင့် ငါးချိုင့် ခြောက်ချိုင့်ဆူများလောက်လည်း Niṭṭhitā ဂဠုန်နဂါးနတ်များ ဗြဟ္မာသူ ရဟန်းတို့ တည်ရှိနေသည်ရှိသော Nibbindī ဖန်ဆင်းတော်မူအပ်သော နိဗ္ဗာန်ဘုရားရှင်ကိုယ်တော်မြတ်ကြီးသည် Diṭṭhi ပရိသတ်တို့ စိတ်အားလျော်စွာ ပို့ဆောင်မလျက်တည်နေစဉ် Asanto နတ်ဗြဟ္မာတို့တွင် Yakkhiṇā နဂါးပျိုးသော နတ်တို့အား Paribhāsā သမ္မာပရိဘာသနိယံ သို့တော်မြတ်ကို၎င်း၊ Dosinisā ဒေါသပျိုးသော နတ်တို့အား Vivādakaṃ ကလဟဝိဝါဒ သို့တော်မြတ်ကို၎င်း၊ Mudhā တုမောဟပျိုးသော နတ်ဗြဟ္မာတို့အား မဟာဗျုဒ္ဓ မဟာဗျုဟာ သို့တော်မြတ်ကို၎င်း၊ Vitakkānissa ဝိတက်ပျိုးသော နတ်ပထမဇာန် ဗြဟ္မာတို့အား Suṇakaṃ စုနာ်ဗျုဟာ သို့တော်မြတ်ကို၎င်း၊ Thattānaṃ သတ္တာပျိုးသော နတ်ဗြဟ္မာတို့အား Duvadakaṃ ဒုဝတက သို့တော်မြတ်ကို၎င်း၊ Bodhinissa ပညာပျိုးသော နတ်ဗြဟ္မာတို့အား Purabhedaṃ ပုဗ္ဗေဒ သို့တော်မြတ်ကို၎င်း Vatthuṃ ဟောခြင်းငှာ Bhikkhūnaṃ ထိုမင်းများစွာ စည်းဝေးလာရောက်ကြသည်ကို မသိကြကုန်သော ရဟန်းတို့အား Tammayaṃ ဂဠုန်နဂါးနတ်များ ဗြဟ္မာသူ အပေါင်းကို Dasaṃ ထိုပရိသတ်တို့၏ စိတ်ထား ကလဟ jananatthaṃ ဘုရားမြတ်စွာ သူအား မြတ်ကြားတော်မူပေဟု၍ ခန့်သို့စိတ်ဖြစ်ခြင်းငှာ Nammekanītā ဒသနအမည်ကို ညွှန်ပြသောဖြင့် Acchakkhī ဟောကြားတော်မူပါပေ၏။ Yasīvaṃ yadi evaṃ အကယ်၍ ထိုသို့ဖြစ်သည်ရှိသော် Nammekanītā ဤသူ၏အမည် လာရောက်မည်ဟု မြည်စကားကြားရုံမျှဖြင့် Dhammābhi samayo သစ္စာလေးပါးတရားတော်တို့ကို သိခြင်းသည် Kataṃ သို့ဖြစ်ရမည် မဖြစ်ရတကား။ Galati ယိုမိထွေပြား မောကျသဖြင့် ခန်းသောစိတ် နူးညံ့သောစိတ် နည်းဝရဏကင်းသောစိတ် တက်ကြွသောစိတ် ကြည်လင်သောစိတ်ရှိသည်ကို Ñātvā သိတော်မူ၍ Tissādhimena သစ္စာလေးပါးတရားတော်တို့ကို ပြသဖြင့် Dhammābhi samayo သစ္စာလေးပါးတရားတော်တို့ကို သိခြင်းသည် ဟောတိ ဖြစ်ပါပေ၏။ Vata နံၤ Nesaṃ ထိုနတ်ဗြဟ္မာတို့၏ Pītādhitobhi ပီတိ ပဿဒိ sukhasamādhi ယထာဘုဒ္ဓဉာဏ် nibbīdā ဝိရာဂ ဝိမုတ္တိဉာဏ်ဖြင့်၎င်း Dhammābhi samayo သစ္စာလေးပါးတရားတော်တို့ကို သိခြင်းသည် ဟောတိ ဖြစ်ပါပေ၏။ Tasmā ထိုသို့ မသောမြတ်သုတ်ကို နာရသဖြင့် နတ်တို့ ပီတိ ချမ်းသည်ဖြစ်သောကြောင့် Abhinavaṭṭhānesu ဂေဟပဝေဿနာစသော အသင်မူပြုအပ်သောအရာတို့၌ Maṅgalaṃ မကောင်းပင်ကြောင့် စီးပွားဖြစ်ကြောင်း ကောင်းမှုမင်္ဂလာကို Vadanaṃ ဟောကြားတော်သူတို့သည် Idaṃ suttaṃ ဤမဟာသမယသုတ်တော်မြတ်ကို Vattabbaṃ ရွတ်ဖတ်ပူဇော်ပါပေ၏။ Idaṃ suttaṃ ဤမဟာသမယသုတ်တော်ကို Sotuṃ နာကြားခြင်းငှာ Devā နတ်တို့သည် Tiṭṭhanti ထိုထိုအရပ်သို့ Vicaraṃ ဝိစရန္တာ လှည့်လည်သွားလာကြကုန်၏ Honti ဖြစ်ပါပေ၏။ ဘုရားရှင်တို့သည် Iddhisaṃ ဤသို့သဘောရှိသော Idaṃ suttaṃ ဤမဟာသမယသုတ်တော်မြတ်ကို Mayaṃ ငါတို့သည် Paṭhamaṃ ပူဇော်ရွတ်ဖတ်ကြပါကုန်စို့တ။